डब्बा नहीं, नहीं छाड़ा। कहाँ बोला थे रे? क्या बोले? कहाँ बोले थे? यही बोले थे ମାମୁଁ ଗୋ। କହିଦେ, କହିଦେ। ଦ୍ୱାପର ଯୁଗଟା କହିଦେବା ନାଇଁ କେ? ହଁ, ହଁ। ଶୁନ ଗୋ ମାମୁଁ ଢୁଲିଆ ପିଲା। ହଁ, ହଁ। ଶୁନ ଗୋ ମାମୁଁ ଢୁଲିଆ ପିଲା, ଦ୍ୱାପର ଯୁଗେ କୁଟିଲା। ହଁ। ପିତା ମୋର ଭଦ୍ରସେନ ଗୋ, ହେ ମାତା ନାମ ଏ ଜଟିଲା, ଆର୍ ମାତା ନାମ ଏ ଜଟିଲା। କହିଦେ। ମାମୁଁ ଗୋ। ହଁ, ହଁ। ଶୁନ ଗୋ ମାମୁଁ ଢୁଲିଆ ପିଲା, ଶୁନ ଗୋ ମାମୁଁ ଢୁଲିଆ ପିଲା, ଦ୍ୱାପର ଯୁଗେ କୁଟିଲା। ପିତା ମୋର ଭଦ୍ରସେନ ଗୋ, ମାତା ନାମ ଏ ଜଟିଲା, ମାତା ନାମ ଏ ଜଟିଲା। ପିତା ମୋର ଭଦ୍ରସେନ ଗୋ, ମାତା ନାମ ଏ ଜଟିଲା, ମାତା ନାମ ଏ ଜଟିଲା। ସାଲା ଭଲଟା ଦାନିପାଲି, ତାର ପାଶ ଶ୍ରୀରାମପୁର। ଲିଙ୍ଗ ତୁମର ପାନ ଖୁଆସି ବାଣୀ ନନି ଗୋ। ହଇ ଗୋ ମାମୁଁ, ହଇ ଗୋ ମାମୁଁ, ହଇ ଗୋ ମାମୁଁ। ଆନିଥିବୁ ଟିକେ ଚୁଲାକୁ। ହଏ, ହଏ, ହଏ। କେ ରେ? ରସାନୀ, ରସାନୀ ମନି ଶୁନ କହୁଛେଁ ତୋତେ। କାଣା କହୁଛ, କାଣା କହୁଛ, କାଣା କହୁଛ? ହେ! ତମରଟା ସଢୁଛେ ନ ମାମୁଁ। ଇଆଡ଼େ ସିଆଡ଼େ ନାଇଁ ହଉଥିବୁ ବାଣୀ ନନି ଗୋ। କାଁ ହେଲା ଯେ? ମ୍ୟାନେଜର ଆଜ୍ଞା ମନା କରିଛନ୍ ମତେ। ହେନ୍ତା ଏ। ସୁରେ ସୁରେ ଯା, ସୁରେ ସୁରେ। ମାମୁଁ ଗୋ। ବା, ବା। ମା ହେଲା କେ? କାଣା ହେଲା? ଏ ନା ଗା। କାଣା ହେଲା? ନାଇଁ ହେବା। ହେଲା। ଦାଦା ମୋର ଚନ୍ଦ୍ରସେନ ରହେ ଯେ ଗୋଗୋଷ୍ଠର। ଆହା। ଦାଦା ମୋର ଚନ୍ଦ୍ରସେନ ରହେ ଯେ ଗୋଗୋଷ୍ଠର। ବହୁ ମୋର ସତେ ଗୋ ମାମୁଁ ଆଏ ତ ନବ ଛଏଲା, ଆଏ ତ ନବ ଛଏଲା। ମାମୁଁ ଢୁଲିଆ ପିଲା, ଶୁନ ଗୋ ମାମୁଁ ଢୁଲିଆ ପିଲା, ଦ୍ୱାପର ଯୁଗେ କୁଟିଲା। ପିତା ମୋର ଭଦ୍ରସେନ ଗୋ, ମାତା ନାମ ଏ ଜଟିଲା, ମାତା ନାମ ଏ ଜଟିଲା। ମାମୁଁ, ସତ୍ୟ, ତ୍ରେତୟା, ଦ୍ୱାପର ତିନି ଯୁଗ ଗଲା। ହଁ, ହଁ। ମାର୍ ଗୁଟେ କହେଲେ ଯେ, ହଁ, ହଁ। ଯେ ନେଇ ନି ଛାଡ଼ କେଁ? ପହଲା ଯାଏ ନାଇଁ ଛାଡ଼ବ। ହଁ। ଏ କଲି ଯୁଗରେ ଜାଣ ପଥର ଯେ ପୁତା ପୁଣ। ଏ କଲି ଯୁଗରେ ଜାଣ ପଥର ଯେ ପୁତା ପୁଣ। ଚାରି ଯୁଗ ନାମ ଗୋ ମାମୁଁ, ମର୍ତ୍ତ୍ୟ ଠାରେ ଯେ ରହିଲା, ମର୍ତ୍ତ୍ୟ ଠାରେ ଯେ ରହିଲା। ଗୋ ମାମୁଁ ଢୁଲିଆ ପିଲା। ଦୁଆର ମେଲା ହେଇଛେ ଗୋ ପିଲା, କେନ୍ତା ତୁମେ ନାଇଁ ବୁଝୁଛ? ସତେ କି ମଇନା? ସତେ ମାମୁଁ, ତୋର ଆଖି ଫୁଟିଯିବା, ଯିମି ମୁଇଁ ଘରକେ। ମୋର ଆଖି ଫୁଟିବା, ତୋର ଆଖି ଫୁଟିଯିବା। ସତେ। ହେତେ ଜଲଦି ଯିବ ନା? ହଏ ଗୋ ମାମୁଁ। ଯିବାଟା ଯିବ। କେଁ ହେଲା? ହେଲେ ଗୁଟେ କଥା। କେଁ ହେଲା ଯେ? ଇ ମା, ଗୋଡ଼ ଖୁଜଉଛେ ମାମୁଁ। ଆଗୋ! କାଣା? ପିଲାମାନେ ଟିକେ ହରବର ହେଇଯାଉଛନ୍। ତୋର ପିଲାମାନେ ହରବର? ହଏ, ହଏ। କେଁ ହେଲା ଯେ? ସେଟା ଟିକେ ଦିଅ ଆର୍ ଯ। ମା, କାଣା ଦେମି ତୋର ପିଲାମନକୁ? ସେଟା ଗୋ। ସେଟା ବୋଲେ କାଣା ଗୋ ମାମୁଁ? ଚଟନି, ଚଟନି। ମା, ଚଟନି ଖାଇବେ ତୋର ବାବୁ? ହଏ, ହଏ। ଯେ ନୂଆଟା ଖାଇବେ କି ଜୁନ୍ହାଟା ଦେମି ବୋଲଛେଁ? ଜୁନ୍ହାଟା ନାଇଁ ମନ୍ ଲାଗେ ରେ ମା। ଏବେ ନୂଆଟା ଠିକ୍ ଯିବା। ଜୁନ୍ହା ଥିଆର ଆମିଲ ନାଇଁ ନ। ସତେ? ହଏ, ହଏ। ମା, ସରିଗଲା ନ ବୋଲ। ହଁ। ସେ ଆମିଲ ଫାକି ଗଲା ନ। ଫାକି ଗଲା ନ, ହେଟା ନାଇଁ ଭଲ୍ ଲାଗେ। ସତେ ମାମୁଁ? ନୂଆଟା ଛାଡ଼। ସତେ କେଁ? ହଏ, ହଏ। ଭଲ୍ ଯଦି ପାଉଛୁ, ସୁନାରେ ଭଲ୍ ପାଉଥିବୁ। ଆହା। ମୋର୍ କସମ ଖାଇଛୁ, ସୁନାରେ ଧୋକା ନାଇଁ ଦେବୁ। ହେ ମୋହରା, ହେ ମୋହରା ରେ, ଖାଇଦେଲେ ହେତ୍କେ ଜାନୁଥିବୁ। ମୋହରା ରେ, ଖାଇଦେଲେ ଗେନ୍ଧା ଖାଇଛି। କେନ୍ତା ବୋଇଲେ ଯେ ରେ ଦେଖିଆ? ଏ? ଏମେଲା ଖାଉ। ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ସୁନାରେ ଧୋକା ନାଇଁ ଦେବୁ। ଖାଇଦେଲେ ହେତ୍କେ ଜାନୁଥିବୁ। ହେ ମୋହରା ରେ, ଖାଇଦେଲେ ତୁଇ ବି ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଯିବୁ। ମୋର୍ ଜୀବନ ଦିନ ସପନ ଥି ରହିଛୁ, ରହିଯିବୁ। ମୋହରା, ମୋହରା ରେ, ଖାଇଦେଲେ ହେତ୍କେ ଜାନୁଥିବୁ। ହେ ମୋହରା ରେ, ଖାଇଦେଲେ ତୁଇ ବି ଜାନୁଥିବୁ। ମୋହରା ଖାଇ ନାଇଁ ମରବୁ। ମୋହରା ଖାଇ ନାଇଁ ମରବୁ। ରସି ଲଗେଇ ନାଇଁ ମରବୁ। ହଏ ଗୋ ମାମୁଁ, ହଏ ଗୋ ମାମୁଁ, ହଏ ଗୋ ମାମୁଁ। ରେଲ୍ ଲାଇନ୍ ଥି ନାଇଁ ମରବୁ। ମରବୁ ଘଏତାର୍ ହାତେ। ସତେ କେଁ, ସତେ କେଁ, ସତେ କେଁ? ମରବୁ ଘଏତାର୍ ହାତେ। ହଏ, ହଏ। ଦି ଦିଟା ଛୁଆ ପାଇକରି ବାଣୀ ନାନୀ ଗୋ, ତୋର୍ ଘଏତା ରାଣୀ କରିଛେ ତତେ। କେନ୍ କେନ୍ ଯୁଗର୍ କଥା କହୁଛ ସେଟା ଯେ, ହେ ଯୁଗ ଆର୍ ଅଛେ ନ? ସେତେ ଯୁଗର୍ କଥା କହୁଛେ। ସତେ? ଯେନ୍ଟା ଥିଲା ହେଟା ହେଇଛେ। ଏଛିନ୍ ତ ନାଇଁ ନ ନାଇଁ। ଆରି ପଇସା କମାନି ତୁଇ ଇଟା ଡିଜାଇନ କରୁଛୁ। ମୋର କାହିଁ ଥିଲେ ଗୋ? ଓଏ। ମହେନ୍ଦ୍ରର ମା। ବାଣୀ ଭାଇ ପଦେ ଗାଇଦେଲା ହୋ। ସବୁ।